ܒܬܪ ܡܐ 21 ܫܢ̈ܐ ܒܝܢܘܟܪܝܘܬܘ، ܐܝ ܐܝܩܪܬܘ ܕܢܝܢܘܣ ܐܚܘ، ܐܝܬܬܘ ܐܘܓܪܝܬ ܘܐܢ ܐܪܒܥ ܐܒܢܬ̈ܐ ܐܝܪܘܡܪܡܐ ܘܐܝܙܠܓܐ، ܕܠܡܘܢ ܘܐܢܠܝܠ، ܟܡܘܚܢ ܐܡܘܢܬ̈ܐ ܒܚܕܘܕܐ، ܘܟܛܘܪܢ ܐܩ ܩܘܣܪ̈ܐ ܥܠܘܝ̈ܐ ܕܐܡܪܝܟܐ ܘܟܕܥܪܝ ܠܘܬܪܘ ܕܣܘܪܝܐ. ܕܥܪܬܘ ܕܠܬܘܐ ܣܪܩܬܘ ܡܩ ܐܬܪܐ ܘܡܥ ܥܘܪܙܘܠܐ ܗܘ ܟܡܬܢܠܗ ܠܘ ܩܘܠܘ. ܬܪܝ ܡܕܘܢ̈ܐ، ܐܝ ܚܘܒܝܕܝ ܠܘ ܐܬܪܝܕܝ ܘܐܝ ܐܝܩܪܬܝܕܝ ܐܙܥܘܪܐ. ܡܢ ܘܝܢܐ ܐܥ ܥܣܩܘܬܐ ܕܠܩܛ ܒܢܝ ܗܪܟܐ ܒܬܪ ܡܘܡܬܚܘ ܝܪܝܟܢܘ ܕܥܝܪܝܬܘ ܠܗܪܟܐ؟ ܟܝܬܘ ܓܠܒܐ ܥܣܩܘܬܘ، ܒܬܪ ܡܐ 21 ܫܢ̈ܐ ܐܘ ܒܪܢܘܫܘ ܕܐܕܝܘܡܐ ܓܘ ܐܬܪܘ ܡܫܚܠܦ. ܡܫܚܠܦܝ ܓܠܒܐ ܡܕܘܢ̈ܐ. ܟܠ ܕܘܟܬܘ، ܟܠ ܐܬܪܘ ܟܬܠܗ ܐܡ ܡܕܘܢܝܕܐ ܐܛܘܒܐ ܘܐܡ ܡܕܘܢܝܕܐ ܠܘ ܐܛܘܒܐ. ܟܝܒܝ ܕܘܡܢܘ ܠܘܟ ܒܝ ܚܪܝܬܘ ܐܘ ܐܬܪܘ ܠܩܒܠ ܟܠܗ ܐܡ ܡܕܘܢ̈ܐ، ܟܦܘܫ ܒܣܡ ܕܘܟܬܐ ܒܒܪܝܬܘ. بالنسبة ܠܙܥܘܪܐ، ܝܘܩܪܘ ܪܒܘ ܝܘ ܟܝܒܝ ܕܘܡܪܢܘ، ܠܐܢ ܟܡܝܬܣܪܝ ܟܝܠܦܝ ܡܐ ܚܒܪܘܢܐ، ܡܐ ܡܕܪܫܬܘ، ܡܐ ܗܘܐ، ܡܘܙܘܓܘ، ܡܐ ܡܕܘܢܢܝ ܟܠܝܗܝ ܝܠܝܢ. ܟܝܬ ܫܘܚܠܦܘ ܓܠܒܐ ܪܒܘ ܒܝܢ ܐܬܪ̈ܘܬܐ ܡܚܝܕ̈ܐ ܐܡܪܝܟܘܝ̈ܐ ܘܒܝܢ ܐܘ ܡܕܢܚܘ ܡܨܥܘܝܘ. ܐܝܕܪ ܘܚܙܠܟܘ ܗܢܐ. ܡܝܩܡ ܕܘ ܐܬܝܢܝܐ ܬܘܢܐ ܥܡ ܚܒܚܐ ܡܢܝ ܡܫܝܠܝ، مع إنه ܓܠܒܐ ܡܢܝ ܙܥܘܪ̈ܐ ܘܝܢܐ ܐܕܝܐ، إنه ܡܢ ܝܘ ܪܥܝܘܢܬܟܘ ܒܘܬ ܕܥܘܪܘ ܐܚܢܐ ܕܥܘܪܝܢܐ. بالنسبة ܐܠܝ ܐܘ ܗܠܟܘ ܕܥܡ ܐܘ ܡܘܙܘܓܘ ܕܘ ܐܬܪܘ ܐܥܠܝ ܚܝܦܬܪ ܗܘܐ ܘܒܣܡܬܪ ܗܘܐ. ܐܚܢܐ ܕܟܬܘܝܢܐ ܐܪ ܪܒܐ ܘܕܐܬܝܢܐ ܚܙܝܢܐ ܢܐ ܫܘܚܠܦܐ ܝܠܝ إنه عايشينا ܡܐ ܡܝܩܡ ܗܪܟܐ، ܐܥܠܝܢܐ ܟܝܟܐ ܩܫܝܬܪ ܗܘܐ. ܒܬܪ ܡܐ 3 4 ܫܢ̈ܐ ܝܥܢܝ ܥܘܕܘ ܟܘܚܘܙܝܢܘ إنه ܦܨܝܚܘ ܝܢܐ ܘܟܘܡܠܚܝ ܒܝ ܡܕܪܫܬܐ ܓܠܒܐ ܛܘܒܘ ܘܪܚܘ ܕܚܝܬܐ مثلا ܥܡ ܚܒܪܘܢܐ ܥܡ ܗܢܘ ܓܠܒܐ ܛܘܒܘ. ܗܬ بالنسبة ܠܝ ܨܘܪܬܘ ܕܟܬܘܝ ܠܘܟ ܥܠ ܐܘ ܡܕܢܚܘ ܡܨܥܘܝܘ، ܐܝܢܐ ܩܕ ܟܬܘܟ ܒܪܢ ܐܬܪ̈ܘܬܐ ܡܚܝܕ̈ܐ ܐܡܪܝܟܘܝ̈ܐ. ܢܦܩ ܐܝ ܨܘܪܬܬܝ ܕܟܬܘܐ ܒܡܝܚܘܟ ܒܘܬ ܕܥܘܪܝܕܘܟ، ܚܕܘ ܡܕܐ ܕܟܬܘܐ ܬܡܐ ܘܠܐ ܚܙܐ ܠܘܟ ܫܘܚܠܦܘ ܒܝ ܨܘܪܬܬܝ ܐܝܢܐ ܩܕ ܐܬ ܠܗܪܟܐ؟ ܚܙܐ ܠܝ ܫܘܚܠܦܘ ܓܠܒܐ ܪܒܘ. ܘܫܘܚܠܦܢܘ ܟܝܒܝ ܕܘܡܪܢܘ ܠܘܟ ܝܘ ܒܬܪܝ ܬܠܘܬܐ ܡܕܘܢ̈ܐ. ܡܝܩܡ 20 30 ܫܢ̈ܐ ܐܘ ܡܕܢܚܘ ܡܨܥܘܝܘ ܐܕܝܐ ܟܠܢܐܝܬ ܘܐܬܪܘ ܕܝܠܢܐܝܬ ܟܬܘܐ ܡܕܘܢ̈ܐ، ܐܘ ܒܪܢܘܫܘ ܟܠܢܐܝܬ، ܝܥܢܝ ܡܗܝܡܢ ܗܘܐ، ܐܝܢܐ ܩܕ ܕܘ ܒܝ ܗܘܐ ܘܥܕܘ ܣܘܝܡܘ ܝܠܗ، ܐܘ ܐܝܬܝܩܘܢ ܡܫܚܠܦܘ ܗܘܐ، ܟܬܘܐ ܢܘܫܐ ܡܘܪܕ ܐܝܬܝܩܘܢ، ܡܘܪܕ ܡܪܕܘܬܘ، ܡܘܪܕ ܢܝܫܘ، ܐܚܝ ܙܬܪ ܐܣܘܪ̈ܐ ܟܢܘܫܝܘܝ̈ܐ ܟܬܘܐ ܒܝܢܘܬܝܗܝ. ܐܬܝܢܘ ܚܙܐ ܠܝ ܩܕ ܐܡ ܡܕܘܢܢܝ ܓܠܒܐ ܡܫܚܠܦܝ ܠܝ إنه ܐܚܝ ܩܛܝܪܝ ܓܠܒܐ ܒܚܕܘܕܐ، ܩܛܪ̈ܐ ܓܠܒܐ ܗܘܝ ܒܚܝܐ، ܘܐܩ ܩܛܪ̈ܢܝ ܕܗܘܢ ܒܚܝܐ ܣܡܐ ܥܠ ܐܘ ܒܪܢܘܫܘ ܝܘܩܪܘ ܕإنه ܡܫܚܠܦ ܒܕܝܠܘܝܘܬܝܕܐ، ܘܕܝܠܘܝܘܬܢܝ ܟܝܒܝ ܕܘܡܪܢܘ 80 ܐܘ 90% ܗܘܢ ܟܣܦܘܢܘܝܐ ܐܘ ܡܠܘܐܘܝܐ ܐܘ ܐܩܢܘܡܝܘܝܐ. بالنسبة ܠܝ ܓܘܠܘܬܘ ܕܘ ܥܡܝܕܢ ܡܘ ܡܕܢܚܘ ܡܨܥܘܝܘ، ܚܕܘ ܡܕܐ ܕܟܕܬ ܗܫ ܢܩܘܬܘ ܓܠܒܐ ܟܡܕܘܡܘ ܠܐܘ ܪܝܦܝ ܘܠܘ ܡܥܪܒܘ. ܐܢ ܢܘܫ̈ܐ ܕܟܬܘܝܢܐ ܗܪܟܐ ܘܕܚܙܠܗ ܕܥܝܪܝܬܘ ܒܬܪ ܡܐ 21 ܫܢ̈ܐ، ܡܢ ܫܟܠ ܡܣܬܩܒܠܗ ܐܘ ܕܥܘܪܝܕܘܟ ܠܗܪܟܐ؟ ܓܠܒܐ ܦܨܝܚܝ، ܒܒܨܝܪܘ ܒܝ ܦܘܬܐ. ܘܐܠܗܘ ܟܘܕܐ ܒܠܗ ܒܘܬܗ. ܟܝܒܝ ܕܘܡܪܢܘ ܠܘܟ إنه ܘܢܣܬܢ ܦܨܚܢܘ ܒܘܬ ܓܘܥܘ ܐܦܐ. ܒܣ ܟܝܒܘܟ ܢܩܘܬܗ ܩܘܪܐ ܕܒܦܘܬܘܬܗ، ܒܥܝܢܘܬܗ. لأنه ܐܘ ܒܪܢܘܫܘ ܕܐܕܝܘܡܐ ܗܪܟܐ ܘܕܝܠܢܐܝܬ ܡܘ ܥܡܝܕܢ ܐܕܝܐ، ܟܘܚܘܝܪ ܥܠ ܐܘ ܒܪܢܘܫܘ ܕܟܘܚܘܝܐ ܠܪܘܠ ܐܘ ܕܐܬܝ ܡܐ ܠܪܘܠ. ܨܘܪܬܘ ܓܠܒܐ ܦܪܫܬܘ. ܡܛܝܢܘ ܠܟܡܘ ܡܕܘܢ̈ܐ ܡܠܦܢܘ ܓܒܪܝܠ، ܒܬܪ ܡܕ ܥܝܫܢܘ ܗܢܝ 5 ܫܢ̈ܐ ܗܪܟܐ، إنه ܐܘ ܒܪܢܘܫܘ ܕܗܪܟܐ ܟܡܫܓܠ ܥܡܘܟ ܡܕܐ، ܘܟܝܬܘ ܒܠܒܐ ܡܕܐ، ܘܟܡܥܡܐ ܠܘܟ ܡܕܐ. ܘܗܬܐ لازم ܗܘܬ ܒܪܢܘܫܘ ܕܩܘܪܐ ܕܐܝ ܦܢܓܢܐ ܕܝ ܩܗܘܐ، ܐܘ فتحة فال ܠܓܢܕܕ ܥܬ ܐܝܢܐ ܡܢܝܘ ܟܘܣܘܝܡ ܥܡܘܟ، ܐܘ ܡܢ ܝܘ ܐܘܬܪܝܨܘ. ܘܐܘ ܡܕܢܘ ܛܪܐ ܠܘܟ ܕܢܦܠܬ ܒܦܣܝܩܘܬ ܣܒܪܘ ܢܩܐ ܡܕܐ؟ ܛܪܐ ܠܝ ܕܡܛܝܢܘ ܠܣܦܘܪܐ ܕܦܣܝܩܘܬ ܣܒܪܘ، ܒܣ ܠܘ ܢܦܠܢܘ ܒܦܣܝܩܘܬ ܣܒܪܘ. ܐܘ ܚܒܪܘ ܕܣܦܘܪܐ ܡܥܓܒ ܠܝ ܓܠܒܐ لأنه ܝܠܦܢܘ ܠܗ ܡܢܘܟ، ܐܝܢܐ ܩܕ ܡܪ ܠܘܟ ܡܐ ܣܦܘܪܐ ܕܘ ܚܒܘܪ. ܐܘ ܒܪܢܘܫܘ ܕܠܘ ܣܒܪܘ، ܛܥܡܘ ܠܐ ܚܝܐ ܠܬܐ. ودايمًا ܟܘܕܥܝܢܐ إنه ܐܚܝ ܣܠܘܩܘܢ ܚܘܬܘܢܐ. ܒܣ ܡܕܐ ܚܐ ܟܘܡܗܝܡܢܘܢ ܐܘ ܒܪܢܘܫܘ ܕܟܬܠܗ ܗܝܡܢܘܬܘ، ܐܝܢܐ ܩܕ ܡܓܓܠܐ ܘܡܗܝܡܢ ܐܝܒܐ، ܠܘ ܛܝܡܐ ܬܡܝܕܐ ܐܝܕܐ ܠܘ ܦܠܚ ܠܗ ܒܘ ܕܪܒܝܕܐ. ܘܣܡܠܗ ܦܘܠܚܢܘܗ ܟܘܕ ܪܒܐ ܒܗܝܡܢܘܬܝܐ. ܢܝܢܘܣ ܐܚܘ ܟܒܝ ܕܘܡܢܘ ܐܫܡܗ ܫܘܝܘܬܘܗ ܝܘ ܠܝ ܡܕܝܢܬܘܗ ܕܝ ܩܡܫܠܝ. ܡܢ ܝܘ ܕܛܪܐ ܠܘܟ ܐܢܘ ܘܠܐ ܕܝܬܒܬ ܒܚܘܠܘܟ ܘܕܠܙܘܟ ܠܥܝܫܬ ܒܝ ܩܡܫܠܘ، ܠܐܢ ܟܘܕܥܢܘ ܝ ܩܡܫܠܘ ܟܠܗ ܟܕܥܘܠܘܟ، ܘܗܬ ܟܘܕܥܬ ܝ ܩܡܫܠܘ ܒنفس ܕܘ ܙܒܢܘ. ܡܠܦܢܘ ܓܒܪܝܠ، ܗܢܘ ܚܕ ܡܩܛܪܐ ܕܟܬܘܐ ܝܠܗ، ܐܚܢܢ ܝܢܐ ܩܕ ܐܬܝܢܐ ܐܝ ܒܪܬܝܕܢ ܐܝܪܘܡ ܪܡܐ ܒܘ ܣܕܪܘ ܥܨܝܪܘܝܐ ܗܘܐ، ܘܠܕܥܘ ܗܘܐ ܘܠܫܢܘ ܥܪܒܘܝܘ. ܠܕܥܘ ܠܘ ܩܪܝܘ، ܠܘ ܟܬܘ، ܘܗܢܘ ܩܛܪܘ ܪܒܘ. ܐܙ ܙܥܘܪ̈ܐ ܟܠܗ ܠܕܥܝ ܗܘܘ ܥܪܒܘܝܘ. ܦܐ ܠܝܬ ܗܘܐ ܠܢ غير ܐܝ ܡܕܪܫܬܘ ܕܐܝ ܟܪܕܐ ܕܟܬܝܘ ܡܐ ܚܕܘ ܡܐ ܫܬܣܝܘܬܘ ܕܐ ܐܡܘܬܘ ܡܚܝܕ̈ܐ ܟܬܠܗ ܡܕܪܫܬܘ ܗܪܟܐ ܒܘ ܠܫܢܘ ܐܢܓܠܝܫܘܝܘ، ܘܒܟܬܘ ܕܟܬܕ ܩܪܝ ܗܘܐ ܢܐ ܓܠܒܐ ܠܬܚܪܙܝܘܬܘ ܕܟܬܘܐ ܒܐܡܪܝܟܐ. ܠܝܬ ܗܘܐ ܠܢ ܕܪܒܘܚܪܐ ܢܘ ܐܠܐ ܐܙ ܙܥܘܪ̈ܐ ܡܚܬܝܢܢ ܒܝ ܡܕܪܫܬܬ̈ܐ، ܘܐܝܢܐ ܩܕ ܐܙ ܙܥܘܪ̈ܐ ܡܚܬܝܢܢ ܒܝ ܡܕܪܫܬܬ̈ܐ ܠܝܬ ܗܘܐ ܠܢ ܕܪܒܘܚܪܐ ܢܘ ܐܠܐ ܚܘܝܢܐ ܒܚܘܠܘ. ܒܣ ܘܗܢܘ ܩܛܪܘ ܗܘܐ ܐܝܪܢ ܓܠܒܐ، ܠܓܢ ܗܘܟܐ حتى ܐܝܘ ܓܪܝܬ ܐܕܝܥܬ ܟܡܘܠܝ ܓܠܒܐ ܢܐ ܩܘܬܝ، ܠܐܢܘ ܟܠ ܥܨܪܘܝܐ ܡܕܠܙܝܢܘ ܠܝ ܩܡܫܠܘ ܩܛܪܘܝܘ. بالنسبة ܠܢܥܝܡܐ، ܐܘܡܐ ܕܚܙܐ ܠܝ ܟܡܫܓܘܠܝ ܠܫܢܘ ܓܠܒܐ ܨܦܝܘ، ܠܫܢܘ ܣܘܪܝܘܝܘ ܨܠܝܠܘ. ܘܗܪܟܐ ܒܚܘܠܘ تقريبا ܠܝܬ ܝܘܡܐ ܕܥܝܘܕܘܝܘ ܟܒܝ ܕܘܡܪܢܘ. ܐܝ ܕܪܒܘ ܟܛܘܪܝܬܘ ܐܘ ܟܚܘܠܩܝܬܘ ܒܠܐ ܒܒܘܬܐ ܘܒܡܚܝܕܢ ܢܥܝܡܐ ܐܢܘ ܕܢܛܪܝ ܘܕܝܠܦܝ ܐܘ ܠܫܢܘ ܒܘ ܕܘܡܝܘ ܕܟܚܘܟܡܝ ܠܗ؟ ܟܒܝ ܕܘܡܪܢܘ ܠܘܟ ܐܢܘ ܟܬܠܝ ܡܕܐ، ܝܥܢܝ ܡܫܘܬܦ ܠܝ ܒܘ ܡܝܕܢܘ ܕܗܘܐ بالنسبة ܠܘ ܠܫܢܘ، ܒܣ ܐܘ ܝܘܩܪܘ ܓܠܒܐ ܐܘ ܐܝܕܘ ܝܪܟܬܘ ܕܟܬܠܗ ܐܝܐ ܡܬܝܘ، ܐܝܘ ܓܪܝܬ. ܠܐܢܘ ܐܝܢܐ ܩܕ ܓܘܝܪܝܢܐ ܕܥܘܐ ܐܘ ܠܫܢܘ ܟܬܘܒܢܘܝܘ. ܦܐ ܒܬܪ ܡܕ ܝܠܝܦܘ ܐܘ ܛܘܪܘܝܘ، ܡܕܟܠܢ ܐܘ ܛܘܪܘܝܘ، ܘܡܚܬܢ ܟܠ ܚܒܪܘܢ ܐܚܪܘܝܐ ܡܚܬܢ ܟܬܘܒܢܘܝܘ ܒܕܘܟܬܐ. ܦܐ ܐܙ ܙܥܘܪ̈ܐ دائما ܡܝ̈ܐ ܡܬܐ ܟܝܠܦܝ ܙܬܪ ܡܘ ܒܒܬܐ ܠܐܢܘ ܐܘ ܒܒܘ ܐܘܪܚܘܝܘ ܒܘ ܒܝܬܘ. ܦܐ ܟܒܝ ܕܘܡܪܢܘ ܐܢܘ ܐܘ فضل ܪܒܘ ܠܝܐ ܡܬܐ ܟܘܕܥܪ. ܘܒܘ ܒܝܬܘ ܡܓܪܒ ܠܢ ܓܠܒܐ ܐܢܘ ܡܕܟܝܢܐ، ܝܥܢܝ ܡܩܕ ܟܝܒܢ ܐܘ ܛܘܪܘܝܘ ܘܚܒܪ̈ܢ ܐܚܪ̈ܘܝܐ ܠܘ ܡܫܓܘܠܝܢܐ. طبعا ܒܐܡܪܝܟܐ ܓܠܒܐ ܥܣܩܘ ܗܘܐ ܥܠܝܢܐ 24 ساعة ܥܡ ܐܙ ܙܥܘܪ̈ܐ ܟܘܕܥܬ ܠܐܢܘ ܐܙ ܙܥܘܪ̈ܐ ܒܬܪ ܡܕ ܗܘܢ 7 ܫܢ̈ܐ ܙܢ ܠܝ ܡܕܪܫܬܘ ܥܡ ܚܕܘܕܐ ܡܫܓܘܠܝ ܐܢܓܠܝܫܘܝܘ، ܠܘ ܡܫܓܘܠܘ ܬܘ ܦܠܢ ܚܒܪܘ ܐܢܓܠܝܫܘܝܘ ܐܘ ܠܘ ܡܫܓܘܠܘ ܬܘ ܥܡ ܚܕܘܕܐ ܐܢܓܠܝܫܘܝܘ، ܗܬܐ ܥܣܩܘ ܗܘܐ ܓܠܒܐ. ܗܪܟܐ ܟܝܟܐ ܚܝܦܘ ܘܚܕ ܚܙܐ ܠܘܟ ܟܘ ܡܫܓܘܠܝ ܐܠ ܠܫܢ̈ܐ ܟܠܗ ܘܛܘܪܘܝܘ ܒܘ ܫܟܠ ܕܟܘ ܡܫܓܘܠܝ ܠܗ. ܗܕܐ ܟܘܒܥܢܐ ܕܡܫܢܐ ܫܘܠܘ ܠܝܐ ܡܘܕܢ ܢܥܝܡ. ܘܫܘܠܝܕܝ ܐܠܟ ܟܘܕܥܬ ܐܘܪܝܬܝ ܟܝܬܘ ܟܡܝ ܫܘܝܘܬܘ مساواة، ܝܥܢܝ ܒܝܢܘܬܐ ܕܝܬܘ ܕܘ ܓܒܪܘ. ܘقرار ܕܘ ܡܬܝܘ ܠܪܟܐ، قرار ܓܘܢܘܝܘ ܗܘܐ ܘܠܐ ܕܘ ܓܒܪܘ ܕܘ ܒܝܬܘ ܗܘܐ؟ ܘقرار رئيسي ܢܝܢܘܣ ܗܘܐ، ܒܣ ܒܚܪܝܬܘ طبعا ܡܬܦܩ ܠܢ. ܚܙܐ ܠܢ ܐܢܘ ܠܐ ܙܥܘܪ̈ܐ، ܠܘ مستقبل ܕܐ ܙܥܘܪ̈ܐ، ܬܘܛܪܝܘ. ܐܢܘ ܕܐܘܬܝܢܐ ܡܬܥܪܦܝ ܥܠ ܐܘ أهل ܟܠܝܗܝ ܗܪܟܐ، ܠܐܢ ܛܡܘ ܠܝܬ ܗܘܐ أهل ܓܠܒܐ. ܘܡܬܥܪܦܝ ܥܠ ܐܘ جو ܕܣܘܪܝܐ، ܚܘܙܝܢ ܐܘ ܥܠܡܘ ܗܪܟܐ ܐܝ ܕܪܒܘ ܟܥܝܫܝ. طبعا ܟܣܘܝܐ ܡܫܚܠܘܦܘ ܒܐ ܙܥܘܪ̈ܐ. ܘبالفعل ܐܬܝܢܐ ܚܙܐ ܠܢ ܗܘܝ ܫܚܠܘܦܘ. ܘܡܪܠܢ ܟܣܝܡܝܢܐ ܟܠ ܡܕܐ، ܒܣ ܐܢܘ بحيث ܠܐ ܡܐܬܪ ܥܠ ܐܘ مستقبل ܕܐ ܙܥܘܪ̈ܐ. ܠܐ ܟܦܪܩܘ ܚܕ ܐܝܟܘ ܕܥܘܝܫ، ܐܝܟܘ ܬܘܝ ܬܢܝܚܘܝܘ ܟܝ ܒܥܘܝܫ. ܘܡܬܝܘ ܣܘܪܝܐ، ܐܫܡܘ صعب ܗܘܐ ܒܩܡܝܬܘ، ܚܙܐ ܠܢ ܐܫܡܘ ܥܣܩܘܬܘ. ܡܢ ܗܘܐ ܐܝ ܥܣܩܘܬܘ ܕܠܩܝܬ ܠܗ بالضبط؟ بالنسبة ܐܠܟ، ܗܘ ܡܪܠܗ. ܠܐ ܙܥܘܪ̈ܐ ܐܝ لغة ܗܘܐ أكتر ܡܕܐ. ܐܠܝ ܟܬ ܗܘܐ ܐܫܡܘ ܕܥܣܩܘܬܘ، ܠܐܢ ܥܝܫܝܢܐ ܒܚܠܒ أولا ܠܝܬ أهل ܓܠܒܐ. ܘܕܘܟܬܘܢ ܐܚܪܝܬܐ، ܠܟ ܕܥܝܢܐ ܢܫ̈ܐ، ܠܟ ܕܥܝܢܐ ܐܝ ܡܕܝܢܬܐ. ܦܡܛܘܐ ܠܢ ܡܕܐ تقريبا ܫܬܐ، ܗܘܠ ܗܘܝ ܠܢ ܚܒܪ̈ܢܐ، ܗܘܠ ܗܢܘ. الحمد لله، ܬܢܝܚܘܝܐ ماشي الحال. لأنه ܡܕܐ ܕܟܘܕܥܢܐ ܐܘ ܢܝܢܘܣ ܠܐ ܒܝܬ ܟܠܐ ܒܘ ܒܝܬܘ تقريبا. ܓܠܒܐ ܡܫܘܥܐ ܟܘܐ ܠܪܘܠ، ܘܐܝܢܐ ܩܝܘ ܟܦܝܫܝܬܘ ܗܬܘ ܠܪܘܚܝܟܘ ܓܠܒܐ ܝܠܝܦܝܢܐ ܥܠ ܗܬܐ ܡܙܘܢ، ܘܠܐ ܬܝ مشكلة. ܫܡܥܝܬܘ ܠܐܘܓܪܝܬ ܘܠܢܝܢܘܣ ܐܚܘ ܕܕܥܝܪܝ ܠܣܘܪܝܐ ܒܬܪ ܡܐ 21 ܫܢ̈ܐ ܒܢܛܪܘܬܘ ܥܡ ܚܝܕ̈ܐ ܐܡܪܝܟܝ̈ܐ. ܫܡܥܘ ܠܘ ܪܥܝܘܢܘ ܕܐܢܐ ܒܢܬ̈ܐ ܚܕܘܪܘ ܫܘܠܢܘ. ܙܠܓܐ، ܕܠܡܘܢ ܘܢܠܝܠ ܐܚܘ، ܡܘܠܕܝ ܐܬܠܘܬܝ̈ܐ ܒܢܛܪܘܬܘ ܥܡ ܚܝܕ̈ܐ ܐܡܪܝܟܝ̈ܐ. ܐܝܢܐ ܩܐ ܕܕܥܝܪܝ ܠܣܘܪܝܐ، ܐܝ ܐܡܘ ܘܐܘ ܒܒܘ 21 ܫܢ̈ܐ ܗܘܝ ܘܠܐ ܒܐܡܪܝܟܐ. ܐܝ ܙܠܓܐ ܗܘܟܐ ܡܪܠܗ ܠܘ ܩܘܠܘ. ܥܒܝܪܘܢܘ ܒܘ ܣܕܪܘ ܕܐܫܬܐ. ܕܐܢ ܐܫܬܐ؟ ܡܕܐ 11 ܫܢ̈ܐ ܗܘܝܢ. يعني عمرك 11 ܫܢ̈ܐ. 11 ܫܢ̈ܐ طبعا ܗܬ ܗܘܬ ܒܐܡܪܝܟܐ معناتها. ܘܐܝ ܕܪܒܘ ܡܩܒܠܟ ܕܐܘܬܬ ܠܘ ܐܬܪܢܘ ܕܟܬܝܘ ܡܫܚܠܦܘ ܒܚܕܘܢܩܐ ܥܠ ܐܡܪܝܟܐ؟ والله ܐܢܐ ܟܕܥܢܘ ܐܬܝܘܢܘ ܚܙܐ ܠܝ ܐܫܒܘܫܝ ماشي الحال ܝܘ. يعني ܐܢܘ ܠܐ ܒܐܡܪܘ ܚܙܐ ܠܝ إنه ܓܠܒܐ فرق، لأنه ܙܥܘܪܬܐ ܗܘܝܢܘ ܠܐ ܕܝܥܢܘ ܓܠܒܐ ܡܕܘܢܐ ܥܠ أمريكا مثلا، ܝܘ ܠܐ ܗܘܝܢܘ ܪܒܬܘ. بس يعني ماشي الحال. ܐܝ ܡܡܐ ܘܒܒܐ ܡܪܠܟ إنه ܬܡܘ ܓܠܒܐ ܒܣܝܡܘ ܝܘ ܟܝܬܘ ܫܡܫܘ ܘܡܕܘܢܐ ܡܓܫܠܟ ܡܕܘܢܐ حتى؟ No, no. ܠܐ ܗܘܟܐ. No. ܗܘ. حتى ܟܬܘܐ ܚܕܐ ܚܒܪܬܝ ܡܪܠܗ إنه ܟܕܙܟ رحمة الله ܓܠܒܐ ܟܝܬ ܡܕܘܢܐ ܓܠܒܐ ܠܙܥܘܪ̈ܐ أخويات ܘܗܘܟܐ ܡܕܘܢܐ. يعني ܠܐ ܡܪܝ، ܠܐ ܡܓܫܠܝ. ܒܡܕܪܫܬܘ، ܡܢ ܥܣܩܘܬܘ ܚܙܐ ܠܟ ܒܡܕܪܫܬܘ بالنسبة ܠܘ ܠܫܢܘ؟ والله عادي، لأنه ܚܒܪܘܢܝ 90% ܟܡܫܓܘܠܝ عربي، ܝܠܝܦܘܢܘ ܡܢܗ ܘܒܡܕܪܫܬܘ ܣܬܐ ܡܕܠܢ ܗܪܟܐ. يعني ܠܐ ܚܙܐ ܠܝ ܓܠܒܐ ܥܣܩܘܬܘ، طبعا ܟܬܘܐ ܐܫܡܘ، بس ܠܐ ܡܕܐ ܓܠܒܐ ܪܒܘ. بس ܥܕܟܬܘ ܡܕܐ ܕܟܘܕܥܢܘ ܟܘ ܢܦܩܬ ܡܐ ܩܡܘܝܐ ܒܘ ܣܕܪܘ ܒܡܕܪܫܬܘ. ܐܝ ܕܪܒܘ ܟܣܝܡܬܘ ܡܕܢܘ ܠܫܢ ܢܦܩܬ ܗܘܟܐ ܩܡܝܬܘ؟ والله ܡܐ ܟܕܥܢܘ، ܗܘܟܐ ܗܘܝ الحمد لله. ܠܟ ܡܝ ܕܡܪ ܝܐ ܚܒܪܘܢܝ ܕܟ إنه ܕܠܐ ܗܘܝ ܠܟ ܙܒܢܘ ܝܪܝܟܘ ܢܦܩܬ ܗܘܟܐ ܩܡܝܬܘ ܒܘ ܣܕܪܘ؟ ܠܐ. يعني ܓܠܒܐ ܡܝ ܟܘ ܢܦܩܝܢܐ أول، يعني ܡܩܡܘܝܐ، so. ܐܢܠܝܠ، ܒܒܐ ܗܬ ܢܥܝܡܘ ܘܟ ܐܝܢܐ ܩܐ ܕܐܬ ܠܪܟܐ، ܠܐ ܬܝܘܟܐ؟ ܐܝ، ܐܫܡܐ. ܡܩܐ ܘܟ ܢܥܝܡܘ؟ ܡܕܐ 4 ܫܢ̈ܐ. 4 ܫܢ̈ܐ. ܐܝܟܡܐ ܕܐܫܡܘ ܢܥܝܡܘ ܗܘܝ، ܩܐ ܝܥܕܘ ܡܩܐ ܪܒܘ ܗܬ؟ ܥܕܘ 8 ܫܢ̈ܐ. 8 ܫܢ̈ܐ. ܒܐܝܢܐ ܣܕܪܘ ܟܙܘܟ ܥܕܘ؟ ܕܬܠܘܬܘ. ܕܬܠܘܬܘ. ܘܝܠܝܦܬ ܠܫܢܐ ܣܘܪܝܘܝܘ؟ ܐܝ. ܘعربي؟ ܐܝ. ܘܐܢܓܠܝܫܘܝܘ ܣܬܐ ܟܡܕܘܡܬ؟ ܐܝܢ. والله ܟܫܝܪܘ، ܓܠܒܐ ܫܦܝܪܘ. ܟܬܠܘܟ ܚܒܪܘܢܐ ܒܡܕܪܫܬܘ؟ ܐܝ. ܡܢ ܝܘ ܗܪܟܐ ܒܣܝܡܘ؟ ܗܪܟܐ ܡܢ ܟܚܘܙܬ ܠܗ ܒܣܝܡܘ ܒܚܠܒ؟ ܗܪܟܐ، يعني، ܘܐܗܠ ܘܒܣ. ܒܣ ܗܘܟܐ. ܡܢ ܟܒܥܬ ܕܗܘܬ؟ دكتور. دكتور. ܘܩܝ ܟܒܥܬ ܕܗܘܬ دكتور؟ ܐܣܝܘ؟ ܗܘܟܐ. ܠܫܢ ܡܢܝ حتى ܟܝܘܐ ܡܥܘܢܬܐ؟ ܐܝ، ܐܝܢ. ܝܐ ܒܫܝܢܘ ܒܘ ܕܠܡܘܢ. ܡܩܐ ܗܘܐ ܥܡܪܘܟ ܒܒܐ ܗܬ ܐܝܢܐ ܩܐ ܕܐܬ ܐܡܪܝܟܐ؟ ܐܢܐ 8 ܫܢ̈ܐ. 8 ܫܢ̈ܐ، معناتها ܪܒܬܪܡܘ ܒ4 ܫܢ̈ܐ ܪܒܡܘ ܐܢܠܝܠ ܘܟܐ. ܐܝ. ܟܘܬܠ ܒܘܠܘܟ ܡܕܘܢܐ ܒܐܡܪܝܟܐ معناتها؟ ܐܝ، ܘܐܗܠ ܘالجيران. ܟܬܘܐ ܠܘܟ ܚܒܪܘܢܝ، ܐܝ. ܚܒܪܘܢܐ ܣܬܐ ܬܡܘ. ܐܝܢܐ ܩܐ ܕܦܪܝܫܬ ܡܥ ܚܒܪܘܢܝ ܕܘܟ ܕܟܬܘܐ ܬܡܘ، ܥܣܩܘ ܡܕܐ ܗܘܐ؟ ܐܫܡܘ، ܒܣ ܒܬܪ ܗܘܝ ܠܝ ܚܒܪܘܢܐ ܚܕܬܐ ܗܪܟܐ. ܘܛܥܐ ܬܢܟ؟ ܛܥܝܢܘ. ܠܐ، ܠܐ ܛܥܝܢܘ، ܟܘ ܗܫ ܟܘ ܟܬܘܝܬܘ ܐܓܪ̈ܘܬܘ ܠܚܕܘܕܐ. ܟܬܘܝܢܐ ܐܓܪ̈ܝܬܐ ܠܚܕܘܕܐ ܘܟܘ ܚܙܝܢܐ ܚܕܘܕܐ ܐܝܡܐ ܕܙܝ. ܐܝܢܐ ܩܐ ܕܟܬܘܝܬܘ ܐܓܪ̈ܘܬܘ ܠܚܕܘܕܐ، طبعا ܚܒܪܘܢܐ ܐܡܪܝܟܝܐ ܝܢܐ، ܒܘ ܐܢܓܠܝܫܘܝܘ. ܒܘ ܐܢܓܠܝܫܘܝܘ. ܘܠܫܢܘ ܐܢܓܠܝܫܘܝܘ ܠܐ ܛܥܬ ܠܗ، ܟܡܕܘܡܬ ܠܗ ܗܪܟܐ؟ ܠܐ، ܠܐ ܛܥܝܢܘ ܠܗ. ܡܩܡ 2 ܫܢ̈ܐ ܠܦܚܢܘ ܡܝ ܟܪܕܐ، ܥܕܘ ܟܘ ܝܠܦܢܘ ܥܪܒܘܝܘ. ܐܝ ܟܪܕܐ ܡܕܪܫܬܘ ܕܟܡܠܦܘ ܐܢܓܠܝܫܘܝܘ، ܐܝ. يعني ܡܕܪܫܬܘ ܐܢܓܠܝܫܘܝܬܐ. ܐܝ ܕܪܒܐ ܐܘ ܠܫܢܘ عربي ܕܡܝܠܦ ܗܬ ܠܕܥܬ ܘ؟ والله ܒܒܝ ܘܐܡܝ ܡܛܠܠܝ ܡܠܦܢܝܘܬܐ ܘܒܬܪ ܐܝܢܐ ܩܐ ܕܐܕܥܢܐ ܘيعني ܡܝ ܚܒܪܘܢܝ ܝܠܦܢܘ ܡܘ كشاف ܘܡܝ أخوية. ܘܒܬܪ ܡܐ حتى ܐܝܢܐ ܩܐ ܕܐܕܥܢܐ ܛܘܐ ܡܐ حتى ܠܝ ܒܡܕܪܫܬܘ. ܝܠܦܢܘ عربي. ܡܐ ܚܠܨܬ ܪܘܚܘܟ ܒܘ عربي ܛܘܐ؟ ܐܝ، ܛܘܐ. ܢܦܚܢܘ أول ܐܝ ܫܬܐ ܝܘ، على السوادس. ܗܪܟܐ؟ ܐܝ. ܒܣ ܐܝ ܫܬܬܐ ܗܫ ܠܐ ܢܦܝܩܝ نتائج. ܓܒܘܪܘ، ܓܠܒܐ ܫܦܝܪܘ. ܕܠܡܘܢ، ܡܢ ܟܒܥܬ ܕܗܘܬ ܒܘ مستقبل ܒܒܐ؟ ܐܝܢܐ ܩܐ ܕܓܪܒܬ ܕܗܘܬ ܥܠܝܡܘ ܗܘܟܐ ܚܬܘܬܝ ܘܚܬ ܒܒܘܟ ܐܫܡܘ. والله ܠܐ ܟܘܕܥܢܘ، ܝܐ ܐܣܝܘ ܝܐ محامي ܗܘܟܐ ܡܕܝ. ܡܢ ܝܘ ܐܘ hobby ܕܘܟ ܡܢ ܝܘ، ܡܢ ܟܒܥܬ ܕܡܦܝܬܬ ܐܘ ܙܒܢܐ ܕܘܟ ܐܘ ܚܠܝܘ ܥܕܘ ܕܡܝܢܐ؟ ܐܘ hobby ܗܘܟܐ ܟܪܚܡܢܘ ܐܘ ܙܡܪܘ، ܟܪܚܡܢܐ ܐܘ ܕܝܩܐ. ܘألعب ܒܣܦܝܪܐ. وبس.